ສະບາຍດີພີ່ນ້ອງ ທາງຊ່ອງໄທອີສານບ້ານເຮົາ ຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງໄທອີສານບ້ານເຮົາເດີພີ່ນ້ອງເດີ. ມື້ນີ້ມາພົບມາພໍ້ກັບພານດິງຄືເກົ່າພີ່ນ້ອງ. ພານດິງຊິພາໄປຫາກິນພີ່ນ້ອງ ຫາຢູ່ຫາກິນ ມຸດນ້ຳຍິງປາມື້ນີ້ ເອົາປືນມາສອງບອກ ຊິອອກກາງແກ້ງ ພາພີ່ນ້ອງອອກກາງແກ້ງ ໝາຍກໍຈະເປັນແກ້ງເກີງເນາະ ທີ່ນະຄອນປາກເຊ ສປປ ລາວ. ເຮົາຈະອອກເຮືອແຕ່ເວັນແດ່ມື້ນີ້ເນາະ ຊິໄປເບິ່ງ ເລາະເບິ່ງຄັນນ້ຳ ວ່າກ້ອງແກ້ງ ຫົວແກ້ງ ກະໄປຕິດຕາມກັບພາບໃຕ້ນ້ຳກັນເນາະພີ່ນ້ອງເນາະ. ຕອນນີ້ໃຫ້ເບິ່ງບັນຍາກາດຕອນຄ່ຳນີ້ກະ ຫົວໜ້າເພິ່ນຫາກິນຫາຢູ່ຄືກັນພີ່ນ້ອງ. ແຕ່ວ່າຕອນນີ້ລໍຖ້າໃຫ້ຄ່ຳລົງກວ່ານີ້ກ່ອນພີ່ນ້ອງ ເຮົາຈຶ່ງຈະເລີ່ມມຸດ. ມາທີມງານສາມຄົນ ມາສາມຄົນເນາະ ມື້ນີ້ຖືວ່າເຮົາຢູ່ກາງ ລະຫວ່າງກາງ ກາງແກ້ງ ກາງຂອງກໍວ່າໄດ້ເດີພີ່ນ້ອງເດີ. ມາລຸ້ນມາຊົມນຳກັນວ່າພານດິງຊິໝານບໍ່ ຊິພໍ້ໂຕບໍ່ໃນຄ່ຳຄືນນີ້ເນາະ. ນ້ຳແຮງ ນ້ຳແຮງ ຢືນບໍ່ຢູ່ພີ່ນ້ອງ ມີແຕ່ລຸ້ນກັນໃຕ້ນ້ຳເລີຍ. ປືນດີ ຈັບໄປປືນດີ ມັນຄືບໍ່ເປີດໂຄມແຫຼະ. ແລ້ວມັນຍັງບໍ່ເຫຼືອ ໂອ້ ໃສ່ໄງ ມັນ ເກັ່ງແຮງ ສະໝອງຫົວກູ ໂອ້ ມັນລີດລູກປືນສຽບລົງກູ. ໂອ້ ຕື່ນເຕັ້ນພີ່ນ້ອງ ໂອ້ ເອົາເດີພີ່ນ້ອງເດີ ມາແລ້ວ ມາແລ້ວ ໂອ້ ເຈັບຕີນ ເສຍແຮງມາກິນເນາະ. ອ່ະ ຢູ່ແລ້ວພີ່ນ້ອງ ໂອເຄ ເຮືອ ກໍທະແນປືນຄືເຮືອແຫຼະ ເກືອບໄດ້ປາເສຍປືນ. ເອົາ ໂອເຄ ໂອເຄ ຫາຕໍ່ ເອົາ. ປ່ຽນ ມາອີກແລ້ວ ມາອີກແລ້ວ. ເອີຍ ເດີພີ່ນ້ອງເອີຍ ມານີ້ແລ້ວ ມານີ້ແລ້ວ ພານລິງເພິ່ນຈັດອີກແລ້ວ. ໂອ້ຍ ຫຼັງຈາກທີ່ປືນເສຍພີ່ນ້ອງເອີຍ ປືນບອກແລກທີ່ຍິງໂຕໃຫຍ່ໄດ້ເສຍແລ້ວ ໄດ້ໃຊ້ປືນບອກ ໝານຄືເກົ່າພີ່ນ້ອງເອີຍ ເປີດປາກກັນ. ໝານນີ້ພີ່ນ້ອງ ຊົ່ວຊິໄດ້ ໜາວແຮງຕອນນີ້ ໄປເດີ ກັບມາເປັນທີ່ຮຽບຮ້ອຍແລ້ວເນາະພີ່ນ້ອງ ປາກໍຖືວ່າໄດ້ພໍສົມຄວນ ໝານເຕີບ ມື້ນີ້ໝານເຕີບພີ່ນ້ອງ ເສຍປືນໄປບອກໜຶ່ງ ເຫຼືອບອກດຽວມາ ຖືປືນໄປສອງບອກ ປືນເສຍບອກໜຶ່ງ ເນື່ອງຈາກນ້ຳມັນແຫ້ງຫຼາຍ ກໍເລີຍເຮັດໃຫ້ ປືນເຮົາເສຍໄປບອກໜຶ່ງ. ປາກະໄດ້ພໍຢູ່ພໍກິນພີ່ນ້ອງ. ກະຢ່າລືມຝາກກົດຕິດຕາມ ກົດໄລ ກົດແຊເດີພີ່ນ້ອງ ທາງຊ່ອງໄທອີສານບ້ານເຮົາ ທາງແຟນເພຈເຟສບຸກໄທອີສານບ້ານເຮົາ. ສຳລັບຄ່ຳຄືນນີ້ ພານລິງກະຊິຂໍລາພຽງເທົ່ານີ້ພີ່ນ້ອງ. ຕອນນີ້ໜາວແຮງ.